ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܦܪܝܫܐ ܘܕܡܟܣܐ. ܩܪܚ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ 18، ܡܢ ܓܪܓܐ ܕ9 ܗܠ ܓܪܓܐ ܕ14. ܘܐܡܝܪܗ ܝܫܘܥ ܐܗܐ ܡܬܠܐ ܕܪܩܘܒܠ ܕܐܢܝ ܕܟܐ ܗܡܢܝ ܗܘܘ ܒܓܢܝܗܝ ܙܕܝܩ̈ܐ ܝܗܘܘ ܘܡܣܠܝ ܗܘܘ ܠܐܚܪ̈ܢܐ. ܬܪܝ ܐܢܫ̈ܐ ܣܝܩܠܗܘܢ ܠܗܝܟܠܐ ܨܠܘܝܐ، ܚܕ ܦܪܝܫܐ ܘܗܘ ܐܚܪܢܐ ܡܟܣܐ. ܗܘ ܦܪܝܫܐ ܟܠܝܐ ܗܘܐ ܨܠܘܝܐ ܓܘ ܓܢܗ ܗܕܟܐ: ܝܐ ܐܠܗܐ، ܫܟܘܪܘܟ ܝܘܢ ܕܠܐ ܝܘܢ ܡܐܟ ܐܢܫ̈ܐ ܐܚܪ̈ܢܐ، ܚܛܘܦ̈ܐ ܘܥܘܠ̈ܐ ܘܙܢܝ̈ܐ ܘܠܐ ܐܝܟ ܐܗܐ ܡܟܣܐ. ܟܐ ܨܝܡܢ ܬܪܬܝ ܓܗ̈ܐ ܒܫܒܬܐ ܘܟܐ ܝܗܒܢ ܡܥܣܪ̈ܐ ܥܠ ܟܠ ܡܢܕܝ ܕܩܢܢ. ܐܝܢܐ ܡܟܣܐ ܟܠܝܐ ܗܘܐ ܡܢ ܪܚܩܐ ܘܠܐ ܒܥܝ ܗܘܐ ܐܘܦ ܥܝܢܗ ܡܪܡ ܗܘܐ ܠܗܘܢ ܠܫܡܝܐ، ܐܠܐ ܡܚܝ ܗܘܐ ܥܠ ܨܕܪܗ ܘܐܡܪ ܗܘܐ: ܝܐ ܐܠܗܐ، ܪܚܡ ܥܠܝ ܚܛܝܐ. ܒܐܡܪܐ ܝܘܢ ܐܠܘܟܘܢ، ܐܗܐ ܡܟܣܐ ܨܠܐ ܠܗ ܠܒܝܬܗ ܒܘܫ ܙܕܝܩܐ ܩܡ ܐܠܗܐ ܡܢ ܗܘ ܦܪܝܫܐ. ܣܒܒ ܟܠ ܡܢ ܕܡܪܡ ܠܗ ܓܢܗ ܒܬ ܦܐܫ ܡܘܟܦܐ، ܘܟܠ ܡܢ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܡܘܚܒ̈ܝ، ܐܚܘܢܘ̈ܬܝ ܘܚܬܘ̈ܬܝ، ܡܠܘܦܢ ܝܠܗ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܓܘ ܕܐܗܐ ܡܬܠܐ، ܩܕ ܟܠ ܡܢ ܡܪܡ ܓܢܗ ܒܬ ܡܟܦ ܠܗ، ܘܟܠ ܡܢ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܠܐܟܐ ܒܚܙܝܐ ܝܘܚ ܐܗܐ ܦܪܝܫܐ ܟܡܐ ܠܒܗ ܡܠܝܐ ܗܘܐ ܪܡܘܬܐ ܘܫܘܗܪܐ، ܘܕܐܟܝ ܗܘܐ ܠܗ ܒܚܩܪܐ ܒܓܢܗ ܒܘܬ ܦܘܠܚܢ̈ܗ ܛܒ̈ܐ ܕܟܐ ܥܒܕ ܗܘܐ ܠܗܘܢ. ܠܐ ܐܚܟܝ ܗܕܟ، ܒܠ ܐܘܦ ܒܕܝܢܐ ܝܗܘܐ ܠܐܢܫ̈ܐ ܐܚܪ̈ܢܐ ܘܠܕܐܗܐ ܡܟܣܐ ܝܢ tax collector. ܩܐ ܒܘܬ ܗܕܟ ܐܘܦ ܨܠܘܬܗ ܡܪܝܐ ܐܠܗܐ ܠܐ ܩܒܝܠܐ ܠܗ ܘܚܕܪܐ ܠܚܛܝܬܐ ܥܠܗ، ܣܒܒ ܚܫܝܒ ܠܗ ܩܐ ܓܢܗ ܙܕܝܩܐ ܝܠܗ ܘܫܘܪܐ ܠܗ ܠܕܝܢܐ. ܐܝܢܐ ܗܘ ܡܟܣܐ ܝܢ tax collector ܠܐ ܝܗܘܐ ܒܡܨܝܐ ܐܘܦ ܥܝܢܗ ܡܪܡ ܗܘܐ ܠܗܘܢ ܠܫܡܝܐ، ܚܕ ܒܢܚܦܐ ܝܗܘܐ ܡܢ ܡܪܝܐ ܘܡܬܘܝܐ ܐܝܩܪܐ، ܣܒܒ ܡܟܝܟܘܬܐ ܡܘܚܙܐ ܠܗ ܘܬܒܪܬܐ ܕܓܢܗ. ܡܪܢ ܝܫܘܥ ܡܫܝܚܐ ܒܓܢܗ ܝܗܒܠ ܠܗ ܣܗܕܘܬܐ ܕܐܗܐ ܡܟܣܐ ܦܝܫ ܠܗ ܫܡܝܥܐ ܩܐܠܗ ܘܨܠܘܬܗ ܗܘܐ ܠܗ ܠܚܘܣܝܐ ܕܚܘܒ̈ܐ ܩܐ ܕܝܗ. ܩܪܚ ܓܘ ܡܙܡܘܪܐ ܕ51 ܓܪܓܐ ܕ17، ܗܕܟܐ ܒܐܡܪܐ ܝܠܗ ܡܠܟܐ ܕܘܝܕ: ܕܒܚܐ ܕܐܠܗܐ ܪܘܚܐ ܬܒܝܪܬܐ ܝܠܗ، ܠܒܐ ܬܒܝܪܐ ܘܡܟܝܟܐ ܐܠܗܐ ܠܐ ܡܣܠܬ. ܡܠܘܦܢ ܝܠܗ ܓܘ ܕܐܗܐ ܓܪܓܐ، ܐܝܡܢ ܕܡܨܠܚ ܝܗܒܚ ܠܗ ܓܢܢ ܩܐ ܡܪܝܐ ܐܠܗܐ ܕܒܚܬܐ ܚܝܬܐ، ܬܒܝܪܬܐ، ܒܠܒܐ ܡܟܝܟܐ. ܣܒܒ ܐܠܗܐ ܐܚܟܝ ܪܘܚܐ ܬܒܝܪܬܐ ܘܡܟܝܟܬܐ ܟܐ ܒܥܐ، ܠܐ ܒܥܐ ܐܢܫ̈ܐ ܕܫܘܗܪܐ. ܡܠܘܦܢ ܝܠܗ ܩܕ ܗܘܚ ܡܟܝܟ̈ܐ ܘܠܐ ܗܘܚ ܚܕܪ̈ܢܐ ܒܬܪ ܫܘܗܪܐ ܕܓܢܐ. ܘܡܪܢ ܓܢܗ ܐܡܝܪܗ: ܗܘ ܕܕܐܢ ܠܗ ܓܢܗ ܐܢܐ ܠܐ ܕܝܢܢ ܠܗ. ܐܗܐ ܡܟܣܐ ܒܡܚܝܐ ܝܗܘܐ ܓܘ ܨܕܪܗ ܘܒܐܡܪܐ: ܝܐ ܐܠܗܐ، ܪܚܡ ܥܠܝ ܚܛܝܐ. ܐܦ ܐܚܢܢ ܐܚܘܢܘ̈ܬܝ ܘܚܬܘ̈ܬܝ، ܠܐ ܚܫܒܚ ܠܗ ܓܢܢ ܙܕܝܩ̈ܐ، ܠܐ ܐܡܪܚ ܗܝܟ ܡܢܕܝ ܠܐ ܝܘܚ ܥܒܝܕܐ، ܐܚܢܢ ܠܝܬ ܠܢ ܚܛܝܬܐ، ܟܠܢ ܙܒܘܢ̈ܐ ܘܚܛܝ̈ܐ ܝܘܚ. ܡܚܚ ܓܘ ܨܕܪܢ، ܛܠܒܚ ܡܠܟܐ ܕܡܠܟ̈ܐ ܒܚܕ ܓܢܐ ܬܒܝܪܬܐ، ܪܘܚܐ ܬܒܝܪܬܐ، ܠܒܐ ܡܟܝܟܐ، ܕܟܝܘܬܐ ܕܠܒܐ، ܘܐܡܪܚ: ܪܚܡ ܥܠܢ ܡܪܝܐ ܐܠܗܐ ܒܣܝܡܐ ܘܚܢܢܐ، ܐܚܢܢ ܚܛܝ̈ܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܒܘܬ ܡܪܡܬܐ ܘܡܟܦܬܐ ܕܓܢܐ. ܩܪܚ ܓܘ ܐܘܢܓܠܝܘܢ ܕܠܘܩܐ، ܩܦܠܐܘܢ ܕ14، ܡܢ ܓܪܓܐ ܕ7 ܗܠ ܓܪܓܐ ܕ11. ܐܡܝܪܗ ܐܗܐ ܡܬܠܐ ܠܐܢܝ ܕܝܗܘܘ ܟܝܕܐ، ܣܒܒ ܒܚܙܝܐ ܝܗܘܐ ܕܐܟܝ ܓܒܘܝܐ ܝܗܘܘ ܕܘܓܢ̈ܐ ܒܪܫܐ ܕܡܫܬܘܝܬ̈ܐ. ܐܡܝܪܗ ܐܠܝܗܝ: ܐܝܡܢ ܕܦܝܫܬ ܟܝܕܐ ܠܚܠܘܠܐ ܒܝܕ ܐܢܫܐ، ܠܐ ܝܬܒܬ ܒܪܫܐ ܕܡܫܬܘܬܐ، ܕܠܐ ܗܘܝܐ ܚܕ ܐܚܪܢܐ ܒܘܫ ܡܪܐ ܐܝܩܪܐ ܡܢܘܟ ܦܐܫ ܟܝܕܐ ܬܡܐ. ܘܐܬܐ ܗܘ ܕܝܠܗ ܟܝܕܘܟܘܢ ܘܐܡܪ ܐܠܘܟ: ܗܠ ܕܘܟܘܟ ܩܐ ܕܐܗܐ. ܐܝܐ ܒܢܚܦܬܐ ܒܕ ܝܬܒܬ ܒܕܘܟܐ ܐܚܪܬܐ. ܐܝܡܢ ܕܦܝܫܬ ܟܝܕܐ، ܣܝ ܘܬܘܒ ܚܪܬܐ ܕܟܠܝܗܝ، ܘܐܝܡܢ ܕܐܬܐ ܗܘ ܕܟܝܕܘܟ ܝܠܗ ܒܬ ܐܡܪ ܐܠܘܟ: ܚܒܪܝ، ܣܘܩ ܠܥܠ. ܗܝܓܗ ܒܬ ܗܘܐ ܠܘܟ ܐܝܩܪܐ ܩܡ ܟܠܗ ܐܢܝ ܕܝܢܐ ܝܬܝܒܐ ܥܡܘܟ. ܣܒܒ ܟܠ ܕܡܪܡ ܓܢܗ ܒܬ ܦܐܫ ܡܘܟܦܐ، ܘܟܠ ܕܡܟܦ ܓܢܗ ܒܬ ܦܐܫ ܡܘܪܡܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܣܛܢܐ ܥܒܝܪܗ ܫܘܒܗܪܐ ܒܠܒܗ ܘܗܕܟܐ ܐܡܝܪܗ: ܒܬ ܐܣܩܢ ܠܥܠ ܡܢ ܟܘܟܒ̈ܐ ܕܐܠܗܐ ܘܒܬ ܡܪܡܢܗ ܟܘܪܣܝܝ. ܘܐܢܫܐ ܫܘܒܗܪܢܐ ܟܐ ܚܩܪ ܒܚܕ ܡܢܕܝ ܕܠܐ ܝܠܗ ܕܝܗ، ܡܢ ܓܒܐ ܕܚܩܪܐ ܡܡܛܐ ܠܗ ܩܐ ܡܪܝܐ ܐܠܗܐ، ܫܘܒܚܐ ܠܫܡܗ. ܒܪܢܫܐ ܡܚܘܒܐ ܝܠܗ ܕܫܩܠ ܚܕ ܡܢܕܝ ܕܠܐ ܝܠܗ ܕܝܗ. ܝܐ ܒܪܢܫܐ، ܡܘܕܝ ܝܠܗ ܕܝܘܟ؟ ܗܘ ܡܢܕܝ ܕܝܠܗ ܨܦܝܝ، ܡܪܝܐ ܐܠܗܐ ܩܡ ܝܗܒܠ ܠܗ ܩܬܘܟ، ܘܗܘ ܡܢܕܝ ܕܝܠܗ ܚܪܒܐ، ܐܢܬ ܫܩܠ ܠܘܟ ܡܢ ܣܛܢܐ. ܡܠܘܦܢ ܝܠܗ ܡܪܢ ܝܫܘܥ ܡܫܝܚܐ، ܠܐ ܗܘܚ ܐܚܟܝ ܬܚܡܘܢܐ ܕܗܘܚ ܒܕܘܟܢ̈ܐ ܩܕܡܝ̈ܐ، ܠܐ ܫܩܠܚ ܫܘܒܗܪܐ ܘܢܦܠܚ، ܐܝܢܐ ܥܒܕܚ ܕܐܟܝ ܕܐܡܝܪܗ ܡܪܢ: ܓܘܪܘܟܘܢ ܗܘܐ ܚܠܡܬܟܪ ܩܬܘܟܘܢ. ܘܐܝܟ ܕܐܡܝܪܗ ܡܪܢ: ܡܢܝ ܕܡܪܡ ܓܢܗ ܦܐܫ ܡܘܟܦܐ، ܘܡܢܝ ܕܡܟܦ ܠܓܢܗ ܦܐܫ ܡܘܪܡܐ. ܕܢܝܐܝܠ ܢܒܝܐ ܗܕܟܐ ܒܐܡܪܐ ܝܠܗ: ܕܝܘܟ ܝܠܗ ܝܐ ܡܪܝܐ ܙܕܝܩܘܬܐ ܘܐܠܢ ܚܦܬܐ ܕܦܬܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܕܢܝܐܝܠ ܢܒܝܐ ܐܟܐ ܒܐܡܪܐ ܝܠܗ: ܙܕܝܩܘܬܐ ܘܚܩܪܐ ܘܬܫܒܘܚܬܐ ܕܡܪܝܐ ܐܠܗܐ ܝܢܐ، ܠܐ ܝܢܐ ܕܒܪܢܫܐ. ܐܚܢܢ ܩܬܢ ܚܦܬܐ، ܣܒܒ ܚܝܚ ܓܘ ܚܛܝܬܐ. ܟܠ ܡܢܕܝ ܕܝܢ ܕܡܪܝܐ ܐܠܗܐ ܝܠܗ، ܗܘ ܡܢܕܝ ܨܦܝܝ. ܡܟܦܚ ܓܢܢ، ܝܠܦܚ، ܗܘܚ ܡܟܝܟ̈ܐ ܒܪܘܚܐ، ܐܡܪܐ ܛܘܒܐ ܠܡܟܝܟ̈ܐ ܒܪܘܚܐ. ܐܢܝ ܕܟܐ ܫܡܛܝ ܠܗ ܓܢܝܗܝ، ܐܢܝ ܟܠ ܡܢܕܝ ܕܐܡܪܬ ܠܗ، ܐܡܪܬ ܠܗ ܓܢܘܟ ܒܣܡܐ، ܒܬ ܐܡܪ ܡܪܝܐ ܐܠܗܐ ܗܘܐ ܒܣܝܡܐ. ܒܬ ܐܡܪܬ ܠܗ ܪܒܐ ܝܠܝܦܐ ܝܘܬ، ܒܬ ܐܡܪ ܕܐܠܗܐ ܝܠܗ ܐܗܐ ܝܘܠܦܢܐ، ܠܐ ܝܠܗ ܕܝܝ. ܕܐܡܪܬ ܠܗ ܩܠܘܟ ܪܒܐ ܒܣܝܡܐ ܝܠܗ، ܕܐܡܪ ܩܠܘܟ ܩܠܐ ܕܡܪܝܐ ܐܠܗܐ ܝܠܗ، ܠܐ ܝܠܗ ܕܝܝ. ܟܠܗ ܚܩܪܐ ܒܝܗܒܠ ܠܗ ܩܐ ܡܪܝܐ. ܝܠܦܚ ܡܟܝܟܘܬܐ ܡܢ ܐܢܫ̈ܐ ܡܟܝܟ̈ܐ، ܡܢ ܚܒܪܐ ܕܡܪܝܐ ܐܠܗܐ، ܡܢ ܦܘܡܐ ܕܡܫܝܚܐ ܒܦܠܛܐ ܝܠܗ: ܡܟܦ ܓܢܘܟ ܘܐܢܐ ܒܬ ܡܪܡܢܘܟ. ܒܣ ܝܠܦܚ، ܝܠܦܚ ܐܚܘܢܘ̈ܬܝ ܘܚܬܘ̈ܬܝ، ܕܠܐ ܢܦܠܚ ܓܘ ܕܐܗܐ ܫܘܒܗܪܐ. ܣܒܒ ܫܘܒܗܪܐ ܐܚܟܝ ܩܐ ܡܢܦܠܬܐ ܝܠܗ. ܡܨܠܚ ܡܘܚܕܕܐ ܘܝܗܒܚ ܚܩܪܐ ܩܐ ܫܘܒܚܐ ܠܫܡܐ ܕܡܪܝܐ ܐܠܗܐ، ܚܕ ܠܒܐ ܫܡܝܛܐ ܘܕܟܝܐ ܘܡܟܝܟܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ. ܒܘܪܟܬܐ ܕܡܪܢ ܓܘ ܒܬܘ̈ܬܘܟܘܢ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܡܬܠܐ ܒܪ ܙܪܥܐ ܓܪܘܘܣܐ. ܩܪܚ ܓܘ ܐܘܢܓܠܝܘܢ ܕܡܪܩܘܣ، ܩܦܠܐܘܢ ܕ4، ܡܢ ܓܪܓܐ ܕ26 ܗܠ ܓܪܓܐ ܕ29. ܗܕܟܐ ܒܟܬܒܐ ܝܠܗ ܘܒܐܡܪܐ ܡܪܝ ܡܪܩܘܣ ܐܘܢܓܠܣܛܐ: ܐܡܝܪܗ ܐܠܝܗܝ ܝܫܘܥ: ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܕܙܪܥ ܠܗ ܒܪ ܙܪܥܐ ܒܐܪܥܐ، ܘܕܡܟ ܠܗ ܒܠܝܠܐ ܘܩܡ ܠܗ ܒܝܘܡܐ، ܘܒܪ ܙܪܥܐ ܡܓܝܘܢܐ ܘܓܪܘܘܣܐ، ܘܗܘ ܠܐ ܒܝܕܥܝܐ ܕܐܟܝ ܝܠܗ ܓܪܘܘܣܐ. ܣܒܒ ܕܐܪܥܐ ܒܓܢܗ ܟܐ ܝܗܒܐ ܛܥܘܢܬܐ، ܩܕܡܝܬܐ ܒܘܠܐ، ܗܝܓܗ ܫܒܠܬܐ، ܘܒܚܪܬܐ ܚܛܝܬܐ ܡܠܝܬܐ ܓܘ ܒܘܠܐ. ܘܐܝܡܢ ܟܐ ܡܛܝܐ ܛܥܘܢܬܐ، ܗܝܓܗ ܟܐ ܕܪܐ ܡܓܠܐ ܓܘܗ ܘܫܪܐ ܒܚܨܕܐ، ܣܒܒ ܕܡܛܐ ܠܗ ܚܨܕܐ. ܡܘܚܒ̈ܝ ܐܚܘܢܘ̈ܬܝ ܘܚܬܘ̈ܬܝ، ܓܘ ܕܐܗܐ ܡܬܠܐ ܡܠܘܦܢ ܝܠܗ ܘܡܕܘܥܢ ܡܪܢ ܝܫܘܥ ܡܫܝܚܐ ܩܕ ܓܪܘܣܬܐ ܒܪܘܚܐ ܟܐ ܐܬܝܐ ܗܪ ܐܝܟ ܕܐܗܐ ܦܨܠܐ ܕܒܪ ܙܪܥܐ، ܕܟܐ ܡܓܢ ܘܟܐ ܓܪܘܣ ܘܐܢܫܐ ܠܐ ܒܝܕܥܝܐ ܕܐܟܝ. ܗܪ ܒܕܐܗܐ ܦܨܠܐ ܟܐ ܓܪܘܣܐ ܪܘܚܐ ܕܒܪܢܫܐ ܡܗܘܡܢܐ ܒܗܝܪܬܐ ܕܐܠܗܐ ܘܠܐ ܒܝܕܥܬܐ ܕܐܢܫܐ. ܩܪܚ ܓܘ ܐܘܢܓܠܝܘܢ ܕܡܪܩܘܣ ܩܦܠܐܘܢ ܕ1 ܓܪܓܐ ܕ15، ܗܕܟܐ ܒܟܬܒܐ ܝܠܗ ܘܒܐܡܪܐ: ܡܛܐ ܠܗ ܥܕܢܐ ܘܩܘܪܒܢܐ ܡܠܟܘܬܐ ܕܐܠܗܐ، ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܬܘܒܚ ܘܗܡܢܚ ܒܕܐܗܐ ܡܫܚܕܬܐ ܕܡܠܟܘܬܐ ܕܫܡܝܐ ܒܐܘܢܓܠܝܘܢ ܩܕܝܫܐ، ܣܒܒ ܡܛܐ ܠܗ ܥܕܢܐ ܘܪܒܐ ܩܘܪܒܐ ܝܠܗ ܩܕ ܐܬܐ ܡܠܟܐ ܕܡܠܟ̈ܐ ܘܕܪܐ ܡܓܠܗ ܓܘ ܒܪܢܫܘܬܐ ܘܫܪܐ ܒܚܨܕܐ، ܘܐܢܝ ܛܒ̈ܐ ܦܪܫ ܠܗܘܢ ܡܢ ܒܝܫ̈ܐ، ܗܘܚ ܗܫܝܪ، ܗܘܚ ܨܝܡܢ̈ܐ، ܨܠܝܢ̈ܐ، ܛܠܒܚ ܡܢ ܡܪܝܐ ܐܠܗܐ ܗܝܪܬܐ ܕܗܘ ܗܝܪܢ، ܡܨܚ ܢܛܪܚ ܦܘܩܕܢ̈ܐ، ܩܕ ܐܠܗܐ ܒܒܐ ܬܟܪܢ ܡܠܟܘܬܐ ܫܡܝܢܝܬܐ. ܘܐܠܗܐ ܢܛܪ ܠܚܝܘܟܘܢ، ܐܠܗܐ ܒܪܟ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܬܠܬܐ ܡܬܠ̈ܐ ܐܚܪ̈ܢܐ ܒܘܬ ܡܠܟܘܬܐ ܕܫܡܝܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 13، ܡܢ ܓܪܓܐ ܕ44 ܗܠ ܓܪܓܐ ܕ48. ܗܕܟܐ ܒܟܬܒܐ ܝܠܗ ܡܪܝ ܡܬܝ ܐܘܢܓܠܣܛܐ. ܡܢܕܪܫ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܣܡܬܐ ܛܘܫܝܬܐ ܒܚܩܠܐ. ܐܝܡܢ ܕܚܙܝܐ ܠܗ ܚܕ ܐܢܫܐ ܛܘܫܝܐ ܠܗ، ܡܢ ܚܕܘܬܐ ܙܝܠ ܠܗ ܙܘܒܢ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܘܙܒܝܢܐ ܠܗ ܗܝ ܚܩܠܐ. ܡܢܕܪܫ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܬܓܪܐ، ܛܥܐ ܒܬܪ ܡܪ̈ܓܢܝܬܐ ܫܦܝܪ̈ܐ، ܘܐܝܡܢ ܕܚܙܐ ܠܗ ܚܕܐ ܡܪܓܢܝܬܐ ܪܒܐ ܛܝܡܢܬܐ ܙܝܠ ܠܗ ܘܙܘܒܢ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܘܙܒܝܢܐ ܠܗ. ܡܢܕܪܫ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܓܪܕܐ ܕܪܝܐ ܒܝܡܐ، ܓܡܥ ܠܗ ܡܢ ܟܠ ܓܢܣܐ ܕܢܘܢ̈ܐ ܘܟܕ ܡܠܐ ܠܗ ܓܪܫ ܠܗܘܢ ܠܡܪܙܐ ܕܝܡܐ، ܬܒ ܠܗܘܢ ܘܓܘܒܐ ܠܗܘܢ ܐܢܝ ܨܦܝܝ ܕܪܝܐ ܠܗܘܢ ܓܘ ܡܐܢ̈ܐ ܘܚܪܒܐ ܪܘܦܝܐ ܠܗܘܢ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܥܢܝܐ ܕܐܢܝ ܬܪܝ ܡܬܠ̈ܐ ܩܕܡܝ̈ܐ، ܡܪܓܢܝܬܐ ܛܝܡܢܬܐ، ܗܘ ܝܠܗ ܡܪܢ ܝܫܘܥ ܡܫܝܚܐ. ܐܝܡܢ ܕܐܢܫܐ ܒܝܕܥܝܐ ܝܠܗ ܩܐ ܡܪܢ ܘܒܩܒܠܐ ܐܝܟ ܚܕ ܦܪܘܩܐ، ܒܫܒܩܐ ܝܠܗ ܠܟܠ ܡܢܕܝ ܓܘ ܕܐܗܐ ܥܠܡܐ ܘܒܪܚܫܐ ܒܬܪ ܡܪܢ ܝܫܘܥ ܡܫܝܚܐ، ܐܚܟܝ ܩܕ ܩܢܐ ܗܝ ܡܠܟܘܬܐ ܕܫܡܝܐ. ܐܦ ܐܚܢܢ ܗܕܟ ܥܒܕܚ، ܫܒܩܚ ܠܟܠ ܡܢܕܝ ܕܐܝܬܠܢ، ܣܪܒܚ ܠܓܢܢ، ܫܒܩܚ ܠܗܘܢ ܫܗܘܬܝܬ̈ܐ ܕܐܗܐ ܥܠܡܐ ܘܒܘܣܡܐ ܕܐܗܐ ܕܘܢܝܐ ܕܐܕܝܘܡ ܡܒܣܡܬ ܘܩܘܕܡܐ ܡܢܫܝܬ ܠܗ، ܘܓܙܝܬܗ، ܘܐܙܠܚ ܒܬܪ ܡܪܢ، ܕܒܝܗ ܝܠܗ ܡܠܟܘܬܐ ܕܫܡܝܐ. ܘܗܘ ܡܬܠܐ ܐܚܪܝܐ ܒܐܡܪܐ ܝܠܗ ܡܠܟܘܬܐ ܕܫܡܝܐ ܟܐ ܕܡܝܐ ܠܓܪܕܐ ܕܪܝܐ ܒܝܡܐ، ܓܡܥ ܠܗ ܡܢ ܟܠ ܓܢܣܐ ܕܢܘܢ̈ܐ، ܟܕ ܡܠܐ ܠܗ ܓܪܫ ܠܗܘܢ ܠܡܪܙܐ ܕܝܡܐ، ܬܒ ܠܗܘܢ ܘܓܘܒܐ ܠܗܘܢ ܐܢܝ ܨܦܝܝ ܕܪܝܐ ܠܗܘܢ ܓܘ ܡܐܢ̈ܐ ܘܚܪܒܐ ܪܘܦܝܐ ܠܗܘܢ. ܡܕܘܝܢ ܝܠܗ ܡܪܢ ܝܫܘܥ ܡܫܝܚܐ، ܚܕܐ ܓܗܐ ܐܚܪܬܐ ܒܬ ܐܬܐ ܓܗܐ ܕܬܪܬܝ ܒܫܘܠܡܐ ܕܥܠܡܐ، ܒܬ ܐܬܐ ܥܡ ܡܠܐܟ̈ܐ ܘܒܬ ܦܪܫ ܠܗܘܢ ܒܝܫܐ ܡܢ ܛܒܐ، ܘܒܬ ܕܪܝ ܠܗܘܢ ܒܝܫܐ ܓܘ ܐܬܘܢܐ ܕܢܘܪܐ، ܐܝܟܐ ܕܒܬ ܗܘܝܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܡܪܢ ܐܬܐ ܠܗ ܘܕܪܐ ܠܗ ܪ̈ܚܡܗ ܥܠ ܟܠܗ ܓܢܣܐ ܕܒܢܝ̈ܢܫܐ، ܘܗܘ ܕܠܐ ܗܡܢ ܒܝܗ، ܒܬ ܠܒܠ ܠܗ ܡܠܐܟ̈ܐ، ܒܬ ܠܒܠܝ ܠܗ ܡܠܐܟ̈ܐ ܕܡܪܝܐ ܠܐܬܘܢܐ ܕܢܘܪܐ، ܘܗܘ ܕܗܡܢ ܒܬ ܥܒܪ ܠܡܠܟܘܬܐ ܕܐܠܗܐ. ܒܣ ܐܚܘܢܘ̈ܬܝ، ܠܐ ܒܥܝܚ ܠܗ كبرياء ܕܝܢ، ܠܐ ܒܥܝܚ ܠܗ ܓܘܪܘܬܢ، ܠܐ ܒܥܝܚ ܠܗ ܚܩܪܢ، ܠܐ ܒܥܝܚ ܠܗ ܫܘܗܪܢ، ܠܐ ܒܥܝܚ ܠܗ ܡܫܦܪܬܢ ܘܫܪܟܐ ܘܫܪܟܐ ܘܫܪܟܐ. ܣܪܒܚ ܠܓܢܢ، ܡܟܦܚ ܓܢܢ، ܣܒܒ ܡܠܟܘܬܐ ܕܫܡܝܐ ܐܚܟܝ ܒܝܬ ܡܫܝܚܐ ܝܠܗ. ܡܘܕܝܚ ܒܚܛܝܬܢ، ܛܠܒܚ ܡܢ ܒܒܐ ܕܟܠ ܡܪܚܡܢܐ، ܗܘ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܕܗܘ ܝܗܒܠ ܠܢ ܣܗܡܐ ܒܡܠܟܘܬܐ ܫܡܝܢܝܬܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ. ܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܚܡܝܪܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 13، ܓܪܓܐ 33. ܗܕܟܐ ܒܟܬܒܐ ܝܠܗ ܡܪܝ ܡܬܝ ܐܘܢܓܠܣܛܐ. ܡܬܠܐ ܐܚܪܢܐ ܐܡܝܪܗ ܐܠܝܗܝ: ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܚܡܝܪܐ ܕܫܩܠ ܠܗ ܒܟܬܐ ܘܡܘܬܒ ܠܗ ܓܘ ܬܠܬܐ ܟܝܘܠ̈ܐ ܕܩܡܚܐ ܗܠ ܟܠܗ ܚܡܐ ܠܗ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܓܘ ܕܐܗܐ ܡܬܠܐ ܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܘܡܕܘܥܢ ܩܕ ܟܠܢ ܓܪܓ ܗܘܚ ܐܝܟ ܚܕ ܚܡܝܪܐ، ܚܕ ܦܓܪܐ ܘܚܕ ܪܘܚܐ ܘܚܕܐ ܗܝܡܢܘܬܐ. ܐܝܡܢ ܕܗܕܟܐ ܗܘܚ، ܗܝܓܗ ܒܬ ܫܩܠܚ ܠܩܘܠܐ ܕܦܨܝܚܘܬܐ ܡܢ ܡܪܗ ܡܪܢ ܝܫܘܥ ܡܫܝܚܐ. ܒܬ ܦܝܫܐ ܡܚܘܡܝܬܐ ܘܒܬ ܦܝܫܐ ܦܪܝܣܬܐ ܓܘ ܟܠܗ ܥܠܡܐ. ܘܐܗܐ ܝܠܗ ܗܘ ܚܡܝܪܐ ܛܒܐ ܘܩܕܝܫܐ ܕܡܠܟܐ ܕܡܠܟ̈ܐ ܡܪܢ ܝܫܘܥ ܡܫܝܚܐ، ܩܡ ܝܗܒܠ ܠܗ ܒܝܘܡܐ ܕܦܨܚܐ ܩܐ ܥܕܬܗ ܩܕܝܫܬܐ، ܐܝܟ ܚܕܐ ܗܝܡܢܬܐ ܩܕ ܦܐܫ ܢܛܝܪܐ. ܗܕܟ ܡܕܘܥܢ ܝܠܗ ܓܘ ܕܐܗܐ ܓܪܓܐ ܒܐܡܪܐ: ܐܦܢ ܡܠܟܘܬܐ ܕܫܡܝܐ ܟܐ ܫܪܝܐ ܒܚܕ ܡܢܕܝ ܙܥܘܪܐ، ܐܝܢܐ ܟܐ ܓܪܘܣܐ ܐܝܡܢ ܕܐܢܫ̈ܐ ܟܐ ܗܘܝ ܠܗܘܢ ܗܝܡܢܘܬܐ ܘܟܐ ܙܝܕܝ ܡܗܘܡܢ̈ܐ. ܒܣ ܐܚܘܢܘ̈ܬܝ ܘܚܬܘ̈ܬܝ، ܨܠܚ ܘܡܦܪܦܠܚ ܒܡܪܢ ܘܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ، ܩܕ ܐܘܢ ܫܒܩ ܠܢ ܕܗܘܚ ܒܚܕܐ ܪܘܚܐ ܘܚܕ ܦܓܪܐ ܘܚܕܐ ܗܝܡܢܘܬܐ ܓܘ ܕܐܗܐ ܥܕܬܐ ܩܕܝܫܬܐ، ܘܕܓܪܘܣܚ ܗܝܡܢܘܬܢ ܕܗܘܝ ܠܢ ܣܗܡܐ ܒܡܠܟܘܬܐ ܫܡܝܢܝܬܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝܠ̈ܐ ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܕܢܕܟܬܐ ܕܚܪܕܠ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 13، ܡܢ ܓܪܓܐ 31 ܗܠ ܓܪܓܐ 32. ܗܕܟܐ ܒܟܬܒܐ ܝܠܗ ܡܪܝ ܡܬܝ ܐܘܢܓܠܣܛܐ. ܡܬܠܐ ܐܚܪܢܐ ܐܡܝܪܗ ܐܠܝܗܝ ܝܫܘܥ: ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܕܢܕܟܬܐ ܕܚܪܕܠ، ܙܪܝܥܐ ܠܗ ܚܕ ܐܢܫܐ ܒܚܩܠܗ. ܗܝ ܒܘܫ ܙܥܘܪܬܐ ܝܠܗ ܡܢ ܟܠܗ ܒܪܙܪܥܐ، ܐܝܢܐ ܐܝܡܢ ܕܓܪܘܣܐ ܟܐ ܗܘܝܐ ܒܘܫ ܓܘܪܬܐ ܡܢ ܟܠܗ ܝܪܩܐ. ܟܐ ܗܘܝܐ ܐܝܠܢܐ، ܗܕܟ ܕܐܬܝ ܛܝܪ̈ܐ ܕܫܡܝܐ ܘܫܪܝ ܓܘ ܦܐܘܢ̈ܗ. ܡܘܚܒ̈ܝ ܐܚܘܢܘ̈ܬܝ ܘܚܬܘ̈ܬܝ، ܒܪܙܪܥܐ ܕܚܪܕܠ ܕܐܟܝ ܕܡܘܕܟܪܗ ܡܪܢ ܝܫܘܥ ܡܫܝܚܐ ܡܠܟܐ ܕܡܠܟ̈ܐ، ܗܘ ܝܠܗ ܗܘ ܒܪܙܪܥܐ ܒܘܫ ܙܥܘܪܐ ܡܢ ܟܠܗ ܒܪܙܪܥܐ. ܘܐܗܐ ܒܪܙܪܥܐ ܟܐ ܦܐܫ ܙܪܝܥܐ ܓܘ ܐܪܥܐ ܕܦܠܣܛܝܢܐ. ܘܐܝܡܢ ܕܐܗܐ ܕܢܕܟܬܐ ܟܐ ܓܪܘܣܐ، ܟܐ ܗܘܝܐ ܚܕ ܐܝܠܢܐ ܪܒܐ ܓܘܪܐ، ܟܐ ܡܛܝܐ ܪܡܘܬܗ ܒܝܠ 4 ܠ5 ܡܬܪ̈ܐ. ܘܐܗܐ ܐܝܠܢܐ ܟܐ ܛܥܢܐ ܪܒܐ ܪܒܐ ܛܝܪ̈ܐ ܦܪ̈ܝܫܐ. ܐܝܠܢܐ ܓܘ ܕܐܗܐ ܡܬܠܐ ܒܪܡܙܐ ܝܠܗ ܥܠ ܡܠܟܘܬܐ ܕܫܡܝܐ، ܘܛܝܪ̈ܐ ܒܢܝ̈ܢܫܐ ܡܗܘܡܢ̈ܐ. ܩܪܚ ܓܘ ܚܙܩܝܐܝܠ ܩܦܠܐܘܢ 31 ܓܪܓܐ ܕ6، ܗܕܟܐ ܒܟܬܒܐ ܝܠܗ: ܓܘ ܣܪܦܝܬܗ ܬܘܪܨ ܠܗܘܢ ܩܢܐ ܟܠܝܗܝ ܛܝܪ̈ܐ ܕܫܡܝܐ، ܬܚܘܬ ܦܐܘܢ̈ܗ ܕܠܗܘܢ ܟܠ ܚܝܘܢ ܕܫܬܐ، ܘܒܛܠܢܝܬܐ ܬܝܒ ܠܗܘܢ ܟܠܗ ܡܠܬ̈ܐ. ܡܕܘܥܢ ܝܠܗ ܓܘ ܕܐܗܐ ܓܪܓܐ، ܗܘ ܕܗܡܢ ܒܡܪܢ ܝܫܘܥ ܡܫܝܚܐ، ܡܢ ܡܘܕ ܡܠܬ ܕܗܘܐ، ܕܗܘܝ ܠܗ ܣܗܡܐ ܓܘ ܕܐܗܐ ܐܝܠܢܐ، ܓܘ ܕܐܗܐ ܡܠܟܘܬܐ ܕܫܡܝܐ. ܘܐܝܡܢ ܕܦܝܫܠܗ ܡܚܝܐ ܥܠ ܙܩܝܦܐ ܡܪܐ ܕܐܗܐ ܡܠܟܘܬܐ ܒܐܢܫܘܬܗ، ܟܠܗ ܬܠܡܝ̈ܕܐ ܥܪܩ ܠܗܘܢ ܡܢ ܙܕܘܥܬܝܗܝ ܕܠܐ ܦܝܫܝ ܗܘܘ ܩܛܝܠܐ. ܐܝܢܐ ܐܝܡܢ ܕܐܗܐ ܕܢܕܟܬܐ ܕܚܪܕܠ ܩܘܒܠ ܠܗ ܚܝܠܐ، ܐܝܡܢ ܕܪܘܚܐ ܕܩܘܕܫܐ ܦܝܫܠܗ ܫܪܝܐ ܓܘ ܠܒܘ̈ܬܐ ܕܬܠܡܝ̈ܕܗ ܒܝܘܡܐ ܕܦܢܛܝܩܘܣܛܐ، ܦܝܫܠܗܘܢ ܡܠܝܐ ܒܗܝܡܢܘܬܐ ܘܡܢ ܚܝܠܐ ܐܠܗܝܐ، ܗܪ ܐܝܟ ܕܢܕܟܬܐ ܕܚܪܕܠ ܓܘܪܘܣ ܠܗ ܘܦܝܫܠܗ ܚܕ ܐܝܠܢܐ ܪܒܐ ܓܘܪܐ، ܗܪ ܗܕܟܐ ܐܢܝ ܬܠܡܝ̈ܕܐ ܒܚܝܠܐ ܕܪܘܚܐ ܕܩܘܕܫܐ ܘܒܐܘܪܚܝܗܝ ܦܝܫܠܗ ܦܪܝܣܬܐ ܘܓܘܪܘܣܬܐ ܘܚܘܠܢܬܐ ܐܗܐ ܡܠܟܘܬܐ ܓܘ ܟܠܗ ܥܠܡܐ. ܐܚܘܢܘ̈ܬܝ ܘܚܬܘ̈ܬܝ، ܒܣ ܐܘܦ ܐܚܢܢ ܡܨܠܚ، ܦܪܦܠܚ، ܛܠܒܚ ܡܢ ܡܠܟܐ ܕܡܠܟ̈ܐ ܕܝܗܒܠ ܠܢ ܗܝܡܢܘܬܐ ܓܘ ܠܒܘ̈ܬܢ ܐܝܟ ܕܐܗܐ ܕܢܕܟܬܐ ܕܚܪܕܠ، ܩܕ ܓܪܘܣܐ، ܩܕ ܡܠܚ ܡܢ ܪܘܚܐ ܕܩܘܕܫܐ، ܐܣܪܚ ܠܗ ܓܢܢ، ܐܣܪܚ ܠܗ ܗܝܡܢܘܬܢ ܒܡܪܢ ܝܫܘܥ ܡܫܝܚܐ، ܘܝܬܒܚ ܬܚܘܬ ܛܠܢܝܬܗ، ܣܒܒ ܗܘ ܝܠܗ ܡܪܐ ܕܡܠܟܘܬܐ ܘܠܝܬܢ ܦܘܪܩܢܐ ܫܒܘܩ ܡܢ ܫܡܗ ܩܕܝܫܐ. ܡܨܠܚ ܚܕ ܩܐ ܒܘܬ ܗܘ ܐܚܪܢܐ ܕܐܠܗܐ ܗܝܪܢ ܕܡܨܚ ܢܛܪܚ ܦܘܩܕܢ̈ܐ ܩܕ ܓܪܘܣܐ ܗܝܡܢܘܬܢ ܘܡܠܚ ܡܢ ܪܘܚܐ ܕܩܘܕܫܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ، ܡܨܠܝܡܘܢ ܒܘܬ ܕܝܢ. ܐܚܢܢ ܪ̈ܓܘܬܐ ܒܛܝ̈ܠܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܬܠܐ ܕܙܝܘܢܐ ܘܕܚܛܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 13، ܡܢ ܓܪܓܐ ܕ24 ܗܠ ܓܪܓܐ 30. ܗܕܟܐ ܒܟܬܒܐ ܝܠܗ ܡܪܝ ܡܬܝ ܐܘܢܓܠܣܛܐ. ܡܬܠܐ ܐܚܪܢܐ ܐܡܝܪܗ ܐܠܝܗܝ: ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܕܙܪܥ ܠܗ ܒܪܙܪܥܐ ܛܒܐ ܒܚܩܠܗ. ܘܐܝܡܢ ܕܕܡܟ ܠܗܘܢ ܟܠܝܗܝ ܐܢܫ̈ܐ، ܐܬܐ ܠܗ ܕܫܡܢܗ ܘܙܪܥ ܠܗ ܙܝܘܢܐ ܓܘ ܚܛ̈ܐ ܘܙܝܠ ܠܗ. ܐܝܢܐ ܐܝܡܢ ܕܡܘܓܢ ܠܗ ܝܩܢܐ، ܥܒܕ ܠܗ ܛܥܘܢܝܬ̈ܐ، ܗܝܓܗ ܦܝܫ ܠܗܘܢ ܚܙܝܐ ܐܘܦ ܙܝܘܢ̈ܐ. ܐܬܐ ܠܗܘܢ ܪ̈ܓܘܬܐ ܕܡܪܐ ܕܒܝܬܐ ܘܐܡܝܪܗܘܢ ܐܠܗ: ܡܪܢ، ܠܐ ܝܗܘܐ ܒܪܙܪܥܐ ܛܒܐ ܙܪܥ ܠܘܟ ܒܚܩܠܘܟ؟ ܕܐܟܝ ܩܡ ܠܗܘܢ ܙܝܘܢ̈ܐ ܓܘܗ؟ ܘܗܘ ܓܘܘܒ ܠܗ: ܐܢܫܐ ܕܫܡܢ ܥܒܕ ܠܗ ܐܗܐ ܫܘܠܐ. ܘܐܡܝܪܗܘܢ ܐܠܗ ܪ̈ܓܘܬܗ: ܒܥܝܬ ܐܙܠܚ ܘܓܒܚ ܠܗܘܢ؟ ܗܘ ܓܘܘܒ ܠܗ: ܠܐ، ܕܠܐ ܗܘܝܐ ܟܕ ܓܒܝܬܘܢ ܙܝܘܢ̈ܐ ܥܩܪܝܬܘܢ ܥܡܝܗܝ ܐܘܦ ܚܛ̈ܐ. ܫܒܘܩܘܢ ܠܗܘܢ ܓܪܘܣܝ ܬܪܘܝܗܝ ܡܚܕܕܐ ܗܠ ܥܕܢܐ ܕܚܨܕܐ، ܘܥܕܢܐ ܕܚܨܕܐ ܒܬ ܐܡܪܢ ܠܚܨܕ̈ܐ: ܓܒܝܡܘܢ ܩܕܡܝܬܐ ܙܝܘܢ̈ܐ ܘܣܘܪܘܢ ܠܗܘܢ ܕܪܙܐ ܠܡܩܘܕܐ، ܘܚܛ̈ܐ ܓܡܥܡܘܢ ܠܗܘܢ ܠܐܡܒܪܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܗܘ ܕܙܪܥ ܠܗ ܒܪܙܪܥܐ ܛܒܐ ܓܘ ܕܐܗܐ ܡܬܠܐ ܝܠܗ ܒܪܘܢܐ ܕܐܢܫܐ، ܡܪܢ ܝܫܘܥ ܡܫܝܚܐ، ܡܠܟܐ ܕܡܠܟ̈ܐ. ܚܩܠܐ ܝܠܗ ܥܠܡܐ، ܒܪܙܪܥܐ ܛܒܐ ܝܢܐ ܒܢܘܢ̈ܐ ܕܡܠܟܘܬܐ، ܐܢܝ ܕܟܐ ܢܛܪܝ ܚܒܪܐ ܕܡܪܝܐ ܐܠܗܐ ܘܟܐ ܡܟܪܙܝ ܒܫܡܗ ܩܕܝܫܐ. ܙܝܘܢ̈ܐ ܒܢܘܢ̈ܐ ܕܒܝܫܐ ܝܢܐ، ܘܕܫܡܢ ܕܙܪܥ ܠܗ ܙܝܘܢ̈ܐ ܣܛܢܐ ܝܠܗ. ܚܨܕܐ ܝܠܗ ܫܘܠܡܐ ܕܥܠܡܐ، ܘܚܨܕ̈ܐ ܝܢܐ ܡܠܐܟ̈ܐ. ܐܝܟ ܕܦܝܫܝ ܓܘܒܝܐ ܙܝܘܢ̈ܐ ܘܡܘܩܕܐ ܒܢܘܪܐ، ܗܕܟܐ ܒܬ ܗܘܐ ܒܫܘܠܡܐ ܕܐܗܐ ܥܠܡܐ ܐܝܡܢ ܕܐܬܐ ܒܪܘܢܐ ܕܐܢܫܐ. ܒܬ ܫܕܪ ܡܪܝܐ ܐܠܗܐ، ܫܕܪ ܡܠܐܟ̈ܗ، ܘܒܬ ܓܒܝ ܡܢ ܡܠܟܘܬܐ ܟܠܗ ܕܪܩܘܒܠܝ̈ܐ ܘܥܒܕܢ̈ܐ ܕܥܘܠܐ، ܘܒܬ ܕܪܝ ܠܗܘܢ ܓܘ ܐܬܘܢܐ ܕܢܘܪܐ، ܐܝܟܐ ܕܝܠܗ ܒܟܝܐ ܘܚܪܚܫܬܐ ܕܟܟ̈ܐ. ܗܝܓܗ ܟܠܗ ܙܕܝܩ̈ܐ، ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ، ܒܬ ܒܗܪܢܝ ܐܝܟ ܫܡܫܐ ܓܘ ܡܠܟܘܬܐ ܕܒܒܝ. ܡܕܘܥܢ ܝܠܗ ܡܪܢ ܝܫܘܥ ܡܫܝܚܐ ܓܘ ܕܐܗܐ ܡܬܠܐ، ܩܕ ܐܢܝ ܕܢܛܪܝ ܠܦܘܩܕܢܐ ܕܡܪܝܐ ܐܠܗܐ ܘܠܐ ܫܒܩܝ ܠܒܝܫܐ ܕܙܪܥ ܙܝܘܢ̈ܐ، ܙܪܥ ܡܢܕܝܢ̈ܐ ܒܝܫ̈ܐ ܓܘ ܚܝܠܝܗܝ ܘܓܘ ܠܒܘܬܝܗܝ، ܦܝܫܝ ܬܡܙ ܘܙܕܝܩ̈ܐ. ܝܘܡܐ ܕܚܨܕܐ، ܝܘܡܐ ܕܐܬܐ ܒܪܘܢܐ ܕܐܢܫܐ، ܓܗܐ ܬܪܬܝ، ܠܕܝܢܬܐ ܕܐܗܐ ܥܠܡܐ، ܠܐܢܝ ܙܕܝܩ̈ܐ ܒܬ ܠܒܠ ܠܗܘܢ ܥܡܗ ܠܡܠܟܘܬܐ، ܡܠܟܘܬܐ ܕܒܒܗ. ܘܐܢܝ ܕܝܢܐ ܢܦܝܠܐ ܓܘ ܒܘܣܡܐ ܕܐܗܐ ܕܘܢܝܐ ܘܫܗܘܬܝܬ̈ܗ، ܐܢܝ ܒܬ ܦܝܫܝ ܪܘܦܝܐ ܚܫܟܐ ܒܪܝܐ ܓܘ ܒܟܝܐ ܘܚܪܚܫܬܐ ܕܟܟ̈ܐ. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܡܨܠܚ ܚܕ ܩܐ ܒܘܬ ܗܘ ܐܚܪܢܐ ܕܐܠܗܐ ܗܝܪܢ، ܐܠܗܐ ܢܛܪܢ، ܕܡܨܚ ܢܛܪܚ ܠܦܘܩܕܢܐ ܕܡܪܝܐ ܐܠܗܐ، ܘܠܐ ܫܒܩܚ ܠܣܛܢܐ ܒܝܫܐ ܕܙܪܥ ܡܢܕܝܢ̈ܐ ܚܪܒܐ ܓܘ ܚܝܠܢ، ܓܘ ܠܒܘܬܢ، ܘܡܨܠܚ ܩܐ ܟܠܗ ܐܗܐ ܥܠܡܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ، ܐܚܢܢ ܪ̈ܓܘܬܐ ܒܛܝ̈ܠܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܬܠܐ ܒܘܬ ܡܠܟܘܬܐ ܕܫܡܝܐ. ܩܪܚ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 13، ܡܢ ܓܪܓܐ ܕ3 ܗܠ ܓܪܓܐ ܕ8. ܗܕܟܐ ܒܟܬܒܐ ܝܠܗ ܡܪܝ ܡܬܝ ܐܘܢܓܠܣܛܐ. ܘܡܘܠܦܝܗܝ ܝܠܗ ܪܒܐ ܡܢܕܝܢ̈ܐ ܒܡܬܠ̈ܐ ܘܐܡܝܪܗ: ܦܠܝܛ ܠܗ ܚܕ ܙܪܥܢܐ ܠܙܪܥܐ. ܟܕ ܒܙܪܥܐ ܝܗܘܐ ܒܪ ܙܪܥܐ، ܐܝܬ ܗܘܐ ܕܢܦܠ ܠܗ ܥܠ ܡܪܙܐ ܕܐܘܪܚܐ، ܐܬܐ ܠܗܘܢ ܛܝܪ̈ܐ ܘܠܩܛ ܠܗܘܢ ܐܠܗ. ܐܚܪܢܐ ܢܦܠ ܠܗ ܥܠ ܐܪܥܐ ܟܦܢܬܐ، ܐܝܟܐ ܕܠܝܬ ܗܘܐ ܥܦܪܐ ܪܒܐ ܘܒܓܠܕܘܬܐ ܡܘܓܢܗ، ܣܒܒ ܕܠܝܬ ܗܘܐ ܥܘܡܩܐ ܒܥܦܪܐ. ܐܝܡܢ ܙܪܩ ܠܗ ܫܡܫܐ، ܩܝܕ ܠܗ، ܣܒܒ ܠܝܬ ܗܘܐ ܠܗ ܥܩܪܐ ܒܪܙ ܠܗ. ܐܚܪܢܐ ܢܦܠ ܠܗ ܓܘ ܟܬܘ̈ܐ، ܘܓܪܘܣ ܠܗܘܢ ܟܬܘ̈ܐ ܘܚܢܩ ܠܗܘܢ ܐܠܗ. ܐܝܢܐ ܐܚܪܢܐ ܢܦܠ ܠܗ ܒܐܪܥܐ ܫܡܝܢܬܐ، ܘܝܗܒ ܠܗ ܛܥܘܢܝܬ̈ܐ، ܐܝܬ ܗܘܐ ܒ100، ܘܐܝܬ ܗܘܐ ܒ60، ܘܐܝܬ ܗܘܐ ܒ30. ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܡܪܢ، ܒܘܬ ܒܪ ܙܪܥܐ ܕܢܦܠ ܠܗ ܥܠ ܡܪܙܐ ܕܐܘܪܚܐ، ܗܘ ܝܠܗ ܕܟܐ ܫܡܥ ܠܗܡܙܡܢ ܕܡܠܟܘܬܐ ܘܠܐ ܦܪܡܝ ܠܗ. ܟܐ ܐܬܐ ܒܝܫܐ ܘܓܢܒ ܠܗ ܗܡܙܡܢ ܦܝܫܬܐ ܙܪܝܥܬܐ ܒܠܒܗ. ܘܗܘ ܕܢܦܠ ܠܗ ܥܠ ܐܪܥܐ ܟܦܢܬܐ، ܗܘ ܝܠܗ ܕܟܐ ܫܡܥ ܠܗܡܙܡܢ ܘܒܓܠܕܘܬܐ ܘܒܚܕܘܬܐ ܟܐ ܩܒܠ ܠܗ. ܐܝܢܐ ܣܒܒ ܕܠܝܬ ܠܗ ܥܩܪܐ، ܐܠܐ ܩܐ ܚܕ ܙܒܢܐ ܟܪܝܐ ܝܠܗ. ܘܐܝܡܢ ܕܗܘܐ ܐܘܠܨܢܐ ܝܢ ܪܕܘܦܝܐ ܒܘܬ ܗܡܙܡܢ ܕܐܠܗܐ ܟܐ ܩܠܒ. ܝܥܢܝ ܡܥܢܝܘܗ ܗܝܡܢܘܬܐ ܐܚܟܝ ܒܣܟܘܬܐ ܝܠܗ، ܠܐ ܝܠܗ ܚܝܠܢܬܐ، ܠܝܬ ܠܗ ܥܩܪܐ. ܗܘ ܕܦܝܫ ܠܗ ܙܪܝܥܐ ܓܘ ܟܬܘ̈ܐ، ܗܘ ܝܠܗ ܕܫܡܥ ܗܡܙܡܢ، ܐܝܢܐ ܪܢܝܐ ܘܫܗܘܬܐ ܕܐܗܐ ܥܠܡܐ ܘܡܚܠܛܢܘܬܐ ܕܕܘܠܬܐ ܟܐ ܚܢܩܝ ܠܗ، ܟܐ ܗܘܝܐ ܕܠܐ ܛܥܘܢܬܐ. ܐܝܢܐ ܗܘ ܕܦܝܫ ܠܗ ܙܪܝܥܐ ܥܠ ܐܪܥܐ ܫܡܝܢܬܐ، ܗܘ ܝܠܗ ܕܫܡܥ ܗܡܙܡܢ ܘܦܪܡܐ ܠܗ، ܟܐ ܝܗܒܠ ܛܥܘܢܝܬ̈ܐ. ܡܥܢܝܘܗ ܗܘ ܕܟܐ ܦܪܡܝ ܠܗ ܟܐ ܢܛܪ ܗܡܙܡܬܐ ܕܐܠܗܐ، ܟܐ ܡܟܪܙ ܠܗ. ܓܘ ܐܘܢܓܠܝܘܢ ܕܝܘܚܢܢ ܗܕܟܐ ܒܟܬܒܐ ܝܠܗ ܡܪܝ ܝܘܚܢܢ ܐܘܢܓܠܣܛܐ، ܓܘ ܩܦܠܐܘܢ ܕ15 ܓܪܓܐ ܕ8: ܒܐܗܐ ܒܬ ܦܐܫ ܝܩܝܪܐ ܒܒܝ، ܕܝܗܒܝܬܘܢ ܛܥܘܢܝܬ̈ܐ ܪܒܐ ܘܡܚܙܝܬܘܢ ܓܢܘܟܘܢ ܬܠܡܝ̈ܕܝ ܝܬܘܢ. ܡܠܘܦܐ ܝܠܗ ܘܡܕܘܥܐ ܩܬܢ ܐܚܢܢ ܒܢܘܢ̈ܐ ܘܒܢܬ̈ܐ ܡܗܘܡܢ̈ܐ ܕܐܠܗܐ، ܒܛܥܘܢܝܬ̈ܐ ܘܒܗܝܡܢܘܬܐ ܘܒܛܥܘܢܝܬ̈ܐ ܒܣܝܡ̈ܐ ܘܪܒܐ، ܗܕܟܐ ܒܬ ܡܣܩܚ ܚܩܪܐ ܩܐ ܒܒܐ. ܟܠܗ ܕܘܢܝܐ ܒܬ ܝܕܥܐ ܬܠܡܝ̈ܕܐ ܕܡܪܢ ܝܘܚ. ܒܐܡܪܐ ܓܘ ܚܕ ܫܘܦܐ: ܫܒܘܩ ܐܢܫ̈ܐ ܚܙܝ ܦܘܠܚܢܘܟܘܢ ܛܒ̈ܐ، ܩܕ ܡܫܒܚܝ ܠܒܒܘܟܘܢ ܕܒܫܡܝܐ. ܐܚܘܢܘ̈ܬܝ، ܡܓܪܒܚ ܨܠܚ ܚܕ ܩܐ ܒܘܬ ܗܘ ܐܚܪܢܐ، ܕܐܠܗܐ ܗܝܪ ܠܢ ܘܢܛܪ ܠܢ ܕܡܨܚ ܢܛܪܚ ܠܕܐܢܝ ܦܘܩܕܢ̈ܐ. ܗܘܚ ܡܗܘܡܢ̈ܐ ܒܠܒܐ ܕܟܝܐ ܘܝܗܒܢ̈ܐ ܛܥܘܢܝܬ̈ܐ ܪܒܐ، ܘܩܕ ܟܠܗ ܐܢܫ̈ܐ ܚܙܝ ܘܝܕܥܝ ܕܝܘܚ ܬܠܡܝ̈ܕܐ ܕܡܪܢ ܒܗܩܘܬܐ. ܐܠܗܐ ܒܪܟ ܠܚܝܘܟܘܢ، ܐܠܗܐ ܢܛܪ ܠܚܝܘܟܘܢ. ܡܨܠܝܡܘܢ ܒܘܬ ܕܝܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ، ܙܒܘܢ̈ܐ ܘܚܛܝ̈ܐ، ܘܐܠܗܐ ܫܚܠܦ ܠܚܝ̈ܐ ܕܟܠܢ. ܐܡܝܢ.